ରେଲ ଷ୍ଟେସନ ଯିବେ କାଏଁ? ହଁ। ଆଚ୍ଛା। ଭୁଲି ଯାଇଥିଲୁ? ହଁ, ଆଜ୍ଞା। ତ ଝୁମରା ଲାଗୁଛେ ତତେ। ହଁ, ଚାଲ। ଏଇଟା ଫେର। ଆଜ୍ଞା। ହଁ। କେତେ ଟଙ୍କା ଦେବେ ଆଜ୍ଞା? ତୁଇ ତ କହେଲୁ ବା 10 ଟଙ୍କା ବୋଲି, ଫେର କେତେ ଟଙ୍କା ବୋଲଛୁ ବୋ? ହଁ ଆଜ୍ଞା। ହଁ। ଏଟା କହେଲି ସିନା 10 ଟଙ୍କା ବୋଲିକିରି, ମୋର୍ ତିନିଟା ରେଟ୍ ଅଛେ ଆଜ୍ଞା। ତିନିଟା ରେଟ୍? ହଁ, ତିନିଟା ରେଟ୍ ଅଛେ। ମାରିଦେଲା ଇଟିଲି, କାଁ କରି ଖୁଆଲି ରେ ବୁଆ? ମତେ ତୁଇ ସେଟ୍ କରିଦେଲୁ ନ, ତିନିଟା ରେଟ୍। ହଁ, କହ। କହ, କହ ବା ତୋର୍ ରେଟ୍ କହ। ଗୁଟେ 15 ଟଙ୍କା, ହଁ। ଗୁଟେ 10 ଟଙ୍କା, ଆର୍ ଗୁଟେ 5 ଟଙ୍କା ଅଛେ ଆଜ୍ଞା। 15 ଟଙ୍କା, 10 ଟଙ୍କା, 5 ଟଙ୍କା? ହଁ। ଆଚ୍ଛା, 15 ଟଙ୍କାଟା କେନ୍ତାଟା ବେଟା? 15 ଟଙ୍କା ଦି ଯିବେ ନା ଆଜ୍ଞା, ପୁରା ଇଣ୍ଡିକା ଦି ଗଲା ବାଗିର୍ ଲାଗ୍ବା, ବୁଝଲେ କି ନାଇଁ? ଖାଲ୍ ଢିପ୍ କିଛି ଜାନି ନାଇଁ ପାରନ୍, ସିଧା ପଲାବେ ଏକଦମ। ହଁ, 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 ବଢ଼ିଆ। ଆରୁ 10 ଟଙ୍କିଆଟା? 10 ଟଙ୍କିଆ ଦି ଗଲେ ଆଜ୍ଞା, ଦେଖୁନ୍, ମତେ ଦୋଷ୍ ନାଇଁ ଦେବେ, ସାଫ୍ କଥା କହୁଛେଁ ମୁଇଁ। କେନ୍ତା? ହାଡ଼ ଗୋଡ଼ କେନ୍ କେନ୍ ମଲକି ଯିବା, ଖୁସରି ଯିବା ବୋଲେ ନା, କେଡ଼େ ଗାଡ଼ା, କେଡ଼େ ଗାଡ଼ା, ମତେ ଦୋଷ୍ ନାଇଁ ଦେବେ ଆଜ୍ଞା। ମୁଇଁ ବି ହଲି ବସଲି ନ। ଆଚ୍ଛା, ଆର୍ 5 ଟଙ୍କିଆଟା ବାପା? 5 ଟଙ୍କିଆଟା କାଣା ଆଜ୍ଞା? 5 ଟଙ୍କିଆ ରେଟ୍ ବୁଝଲେ କି ନାଇଁ? କହ, କହ, କହ। ମୁଇଁ ବସମି ଆର୍ ଆପଣ ଚଲାବେ ଆଜ୍ଞା।